हे तप्त कांचन परम ये तुम्हें जंगल मध्य पापी तुमको चाहूला बलात्कार करने मो दासी मान सहित फूल तोड़ापी आसी से राक्षस हठात मो हाबुड़े पड़गला किंतु भलरे भलरे है तुम्हें मोर जीवन रक्षा कल हेले तुम्हें मो परिचय शुणव ना। हाँ हाँ मु केवल तुम परिचय जानवाई चाहिए शुण मो परिचय। ठीक अच्छे कहीजा चांदनी नामो मारा हे सुनारा चांदनी नामो मारा चांदनी नामो मारा हे सुनारा चांदनी नामो मारा पिता माता सविता माता सविता मारा चांदनी नामो मारा हे सुनारा चांदनी नामो अच्छा से घरा हाँ वो है रसिका के उदे से घरा क्यों कारण रे भुलाई मन वो है रसिका के उदे से घरा वो है रसिका के उदे से घरा क्यों कारण रे भुलाई मन चांदनी नामो मारा हे सुनारा चांदनी नामो हाँ भाई परिचय तो शुणिल मोर एथरा तुम परिचय देव कि परिचय ए बाबा मो परिचय जानी तुम कौन कर देख भाई अरे कारण तुम्हें मो जीवन रक्षा कर ना मु जाने कि तुम परिचय जाना चाहे निश्चय देख ए जंगल मध्य रहा आद्य उचित भल तेणुक ए जगह छाड़ी तुम चली जाओ मु मो राजपथ चली अरे एमती कहीं कौच कौन मो परिचय अच्छा तुम परिचय जिते बेले देछ मते निश्चय कहबी मो परिचय कौन मोर ताहले कुह देरी कर ना तेबे ठीक अच्छे चांदनी शुणिनियो परिचय हमर अरे बाबा कुह मृदुभाषी परिचय शुण गबर चंदनगढ़ मोहि राजकुमार अरे चांदनी
ଶୁଣୁଛ ନା हाँ हाँ ମନ ଧ୍ୟାନ ଦେଇ ଶୁଣ अरे ठीक अच्छी ଯେମିତି କି ମତେ ଆଉ ପୁନର୍ବାର କହିବାକୁ ନ ପଡେ ठीक अच्छी कुआ ଠିକ ଅଛି हाँ हाँ ମୃଦୁଭାଷୀ ପରିଚୟ ଶୁଣ କୁମାର ଚନ୍ଦନଗଡ଼ର ମୁହିଁ ରାଜକୁମାର ମୃଦୁଭାଷୀ ପରିଚୟ ଶୁଣ କୁମାର ଚନ୍ଦନଗଡ଼ର ମୁହିଁ ରାଜକୁମାର ଦିବ୍ୟ ଶିକ୍ଷା ସାରି ଫେରୁଛି ମୁଁ ଘର ମୁଦିର ମୁଦିର ଚନ୍ଦନ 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 ମୁଁ ରାଜକୁମାର ଚନ୍ଦନ ଚନ୍ଦନ ମୁଁ ରାଜକୁମାର ଆଗକୁ କୁହ ଆଗକୁ हाँ हाँ ଚନ୍ଦନଗଡ଼ର ପିତା ମନରସ ମୁଁ ତାଙ୍କ ପ୍ରିୟ ନନ୍ଦନ ଆନନ୍ଦରେ ରାଜା ପାରୁଛନ୍ତି ପ୍ରଜା ଉଡ଼େ ବିଜୟ କେତନ ଚନ୍ଦନଗଡ଼ର ପିତା ମନରସ ମୁଁ ତାଙ୍କ ପ୍ରିୟ ନନ୍ଦନ ଆନନ୍ଦରେ ରାଜା ପାରୁଛନ୍ତି ପ୍ରଜା ଉଡ଼େ ବିଜୟ କେତନ ଯୁବତୀର ମୋହି ମନ ଚୋର ବୀର ମୋ ବୀର ମୋ ବୀର ଚନ୍ଦନ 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 ମୋ ରାଜକୁମାର ଚନ୍ଦନ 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 ମୋ ରାଜକୁମାର ମୃଦୁଭାଷୀ ପରିଚୟ ଆଲୋ ଏ ଚାନ୍ଦିନୀ हाँ कुह ଶୁଣିଲ ତମ ପରିଚୟ हाँ हाँ ମୁଁ ହେଉଛି ଚନ୍ଦନଗଡ଼ର ରାଜା ଚନ୍ଦ୍ରଭାନୁଙ୍କର ଜ୍ୟେଷ୍ଠ ସନ୍ତାନ अच्छा ନାମ ମୋର ଚନ୍ଦନ चंदन ବିଦ୍ୟା ଶିକ୍ଷା ଅର୍ଥେ ଯାଇଥିଲି ଗୁରୁ ଆଶ୍ରମକୁ ବିଦ୍ୟା ଶିକ୍ଷା ଶେଷ କରି ଫେରୁଥିଲି ମୁଁ ଗୃହକୁ ହେଲେ ଭଉଣୀ ଶୁଣିଲ ତମ ପରିଚୟ ତାହେଲେ ତାହେଲେ ମୁଁ ଯାଉଛି ମତେ ବିଦାୟ ଦିଅ ମୁଁ ଯାଉଛି अरे रुहो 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 ए चंदना अरे रुहो म अरे हाँ हाँ तुमको डाकुଥିଲି ଆସ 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 ମୋ ପାଖକୁ ଆସ ଆରେ କିଛି କରିବି ନା ତୁମକୁ ତୁମେ ଡର ନାହିଁ କ'ଣ ହେଲା କୁହ ସତରେ ତୁମେ ଚାଲିଯିବ ମୋତେ ଛାଡ଼ିକି ଆରେ ହଁ ହଁ ଆରେ ଯାଅନି ତୁମେ କ'ଣ ଆରେ ଯାଅନି ତୁମେ କ'ଣ କହିଲ ମୋତେ ଛାଡ଼ିକି ଯିବନି ତୁମେ କ'ଣ ପାଇଁ କହିବି ଆରେ କୁହ ନା କ'ଣ ହେଇଛି ତୁମର ମୁଁ ନା ହଁ ତୁମେ ନା ନା ହଁ ତୁମେ ନା କ'ଣ ମୁଁ ନା ଆଚ୍ଛା ତୁମେ ତୁମକୁ ହଁ ମୋ ମନ ଦେଇ ଭଲ ପାଉଛି
तुम्हें कौन कौच सतरे तुम्हें पागल ही जाइछ देखा किसी समय है तुम्हें कौन कौच ना तुम्हें मत भल पाउछ ना बाबा ना मुझे प्रेम प्रेम किसी जानी दयाकर मो पथ अनुरोध कर मो पथ छाड़ी दिया मु जाऊँ मो राज्यपति पुणी कौन है प्रेम करिबो नाही ना मते कौन मु तुमको भल पाइबी ना बाबा ना मुझे प्रेम प्रेम विषय में किसी जाने मु तो भल पाउची तुम्हें सीना भल पाउछ हेले मु तो भल पाउनी ना प्रिय मोरा तुम बिना मोरा बुझेना मो बिना ए पागल जाइछ तुम्हें मोरा मो तुम्हारा प्रिय मोरा तुम बिना मोरा बुझेना तुम्हें मोरा मो तुम्हारा तुम्हें मोरा मो तुमको मोह करियाछि निदारा करि हमारा तुमको मोह करियाछि निदारा करि देउ हमारा तुम बिना माना माने ना तुम बिना मानो तुम बिना मानो माने ना तुम बिना मानो बुझे ना तुम बिना मानो माने ना तुम्हें मारा तुम्हारा हेलो ए चांदनी सतरे तुम्हें प्रेम पागल ही जाइछ बोधे अरे भल पाउची माने भल पाउची देख चांदनी दयाकर मत छाड़ी दिया बुझा चेष्टा कर काई काई की छाड़ी देबी मु कोन तुमको धरिछि की हेलो ए देख बाबा सतरे मु तुमको भल पाई पारिबी ना कि तुमको मो हृदय भीतर स्थान दे पारिबी ना काई की देखो देखो मु देखी बारी कोन सुंदर देखा जाय नहीं मो ओठ देखो मो आखी देखो मो बाल देखो कि सुंदर देखा जाउची ना ना मु तुमको कहूनी असुंदरी देखा जाउछ बोली देखिबा पई बहुत सुंदर हेले चांदनी हेलो ए चांदनी सत्यरे मना करछ हाँ हाँ तुम्हें जदि मना करि जाबो ना हाँ गछरे तुमर पाई ना मो जीवन दे देबी बुझना मो पाई आत्महत्या करि दब अरे जाऊ ना तुमको के मना कला अरे निश्चय तुम पाई मो जीवन दे बुझना हेलो ए मते धमकाउछ नहीं सुना ए चांदनी प्रेम
କରିବାକୁ ତତେ ଲଗୁରି ମନ ନାହିଁ ଜମା ଆଲୋ ଏ ପ୍ରେମ କରିବାକୁ ତତେ ଲଗୁରି ମନ ନାହିଁ ଜମା ମୋ ପାଖକୁ ଟିକେ ଦୂରେଇ ରୁହ ପାଖକୁ ଆସେ ନା ପ୍ରେମ କରିବାକୁ ମତେ ତୁମେ କରୁଛ କେତେ ବାହାନା ପ୍ରେମ କରିବାକୁ ତୁମେ ମତେ କରୁଛ କେତେ ବାହାନା ଚାଲିଯା ଆରେ ଚାଲିଯା ଏଠୁ ଚାଲିଯା ହ୍ୟାଲୋ ଏ ଚାନ୍ଦିନୀ କଣ ଯିବନି ହ୍ୟାଲୋ ଏ ପ୍ରେମ କରିବାକୁ ତୁରି ମନ ନାହିଁ ଜମା ମୋ ପାଖକୁ ଟିକେ ଦୂରେଇ ରୁହ ପାଖକୁ ଆସନା ଆରେ ଚାଲ ঘোষণা বিশেষ ঘোষণা আম্ভ অনুষ্ঠান দেখ হ্যালো এ বাট মর ছাড়ি দিও কাম মর ଅଛି অযথারে তুম পাখে সময় କରୁଛି কাম মর ଅଛି অযথারে তুম পাখে সময় କରୁଛି মত ভাল পাই তুমি পাইব কি পুণ্য ମୋ ପାଖେ ସମୟ ନାହିଁ କରିବା ପ୍ରେମ ଭଲ ପାଇବା ମତଲ କରି କରୁଛୁ କେତେ ବାହାନା ଭଲ ପାଇବା ପାଇଁ ମତଲ କରି କରୁଛୁ କେତେ ବାହାନା ଚାଲିଯା ଆରେ ଚାଲିଯା ଏଠୁ ଚାଲିଯା ଆରେ ଭଲ ପାଇବାକୁ ତତେ ଲଗୁରି ମନ ନାହିଁ ଜମା ମୋ ପାଖକୁ ଟିକେ ଦୂରେଇ ରୁହ ପାଖକୁ ଆସେନା ଚାନ୍ଦିନୀ ମୁଁ ତୁମକୁ ଭଲ ପାଇପାରିବି ନାହିଁ କି ତୁମକୁ ମଧ୍ୟ ଗ୍ରହଣ କରିପାରିବି ନାହିଁ ଚାଲିଯାଅ ଏଠାରୁ ଚାଲିଯାଅ ଚାନ୍ଦିନୀ ଚାଲିଯାଅ ନଚେତ୍ ମୁଁ ଚାଲିଯାଉଛି ଆରେ ହଁ ବାବା ହଁ କଣ আহারে প্রেম পাগলি পাগল কলু রে রসে দেলু রে আচ্ছা মতে তোরি সুন্দরা হাই তোর সুন্দরা চেহারা নাই মা
ଦୟାକରି ମତେ ଭୁଲେଇବା ପାଇଁ ଚେଷ୍ଟା କରନି। ମୋ ରାସ୍ତାରେ ମୁଁ ଚାଲି ଯାଉଛି। ଆରେ ସତରେ ଯିବ ନା ତୁମେ? ଏ ଚନ୍ଦନା, ତୁମ ପାଇଁ ନା ମୁଁ ଏଇଠି ମରିବି ନିଶ୍ଚୟ, ମୋ ଜୀବନ ଦେବି, ବୁଝୁଛ ନା? ଆରେ ବାବା ଯାଅ, ତୁମକୁ କିଏ ମନା କରୁଛି? ମୁଁ ମନ ଦେଇ ଭଲ ପାଉଛି ବୋଲି ନା ତୁମକୁ କହୁଛି, ବୁଝିଲ ନା? ନହେଲେ ତୁମ ଏନ୍ତା ଟୋକା ନା ଏଠି ଦେଖିଲେ ବହୁତ ଅଛନ୍ତି, ବୁଝିଲ ନା? ଆରେ ଜାଣିଛି ଜାଣିଛି, ଏ ଦେଖୁନ କେତେ ଟଙ୍କା ପଛ ପଡ଼ିଛନ୍ତି। ହ୍ୟାଲୋ, ଏ ଦେଖ, ସତ କହୁଛି ମୁଁ ତୁମକୁ ଭଲ ପାଇପାରିବି ନାହିଁ, ମୁଁ ତୁମକୁ ମୋ ହୃଦୟ ଭିତରେ ସ୍ଥାନ ଦେଇପାରିବି ନାହିଁ। ମୁଁ ଚାଲି ଯାଉଛି। ଆରେ ରୁହ, ସତରେ ଛାଡ଼ିକି ଚାଲିଯିବ? ଆରେ ହଁ, ତୁମେ ଯାଉନି? ଦେଖ, ମୁଁ ମନ ଦେଇ ଭଲ ପାଉଛି। ତୁମେ ଭଲ ପାଅ ନା ଚାନ୍ଦିନୀ? ମୁଁ ଚାଲି ଯାଉଛି। ଆରେ ଆରେ ମୋ ପ୍ରେମ କାହିଁକି ବୁଝିଲ ତୁମେ? ଆରେ ଆରେ ଛୋଟି ମାନେ ଆସ, ସେ ସତରେ ଚାଲିଗଲା ମତେ ଛାଡ଼ିକି। ଆରେ ମୁଁ କେମିତି କରି ତା ବିନା ରହିପାରିବି? ସତରେ ମୁଁ ତାକୁ ମନ ଦେଇ ବହୁତ ଭଲ ପାଉଛି। ହେଲେ ତୁମେମାନେ କିଛି ଉପାୟ ଦିଅ ମତେ। ବିଶେଷ ଘୋଷଣା ଆମ୍ଭ ଅନୁଷ୍ଠାନର ହିରୋଇନ। ଆରେ ଆରେ ତୁମେମାନେ ଶୁଣୁଛ ନା? ସେ ନା ମତେ ଛାଡ଼ିକି ଚାଲିଗଲେ, ହେଲେ ମୋ ମନ ମାନୁନି ଲୋ। ବୁଝୁଛ ନା, ମୋ କଥା ଟିକେ ବୁଝ। କେମିତି କରିବି? ତା ପାଇଁ ମୋ ଜୀବନ ଦେଇଦେବି ଲୋ, ସତରେ। ଆରେ କୁହ। ସତରେ ସେ କଣ ମୋ ପାଇଁ ଜୀବନ ଦେଇଦେବ? ନା ନା, ସେ ଯଦି ମୋ ନାଁ